ጸንሐኩም። እት ቀበት ዐድ ወእት ካርጅ ለህሌኩም ሓይሳም ሙተቅብለትና ከፎ ህሌኩም። እግል ዮም ዱሉይ ለህለ አክባር እግል ንቀድም እግልኩም ቱ። ከሰልፍ ለዐባይ አርእሱም። ውዛረት አርድ ማይ ወድዋር ዲብ ዕቅበት ወአግመሎት ድዋር መዋጥኒን ዶሮም እግል ለአዚዶ ተትላኬ። ዲብ አርበዕ ምዴርያት ግብለት ሰዳየት እግል ሕጉዛም ገብአ። ዲብ ፎሮ ሕፍዘት ማይ ወትርበት ለረከዘ ወራታት ልሰርገል ሀላ። አምሪከ ተውሳክ ሐዝር እት ረአስ መአሰሳት አውሮጳ እግል ቲዴ ተአትፋርህ። ድወል ሳሕል ሰሃራ እብ ሰበብ መትቃወመት ሐረካት ዲብ ወድነ ሐርብ ብዱላት ክምሰል ህለያ ልትሀደግ። እት ዓለም ዕልብ እብ ኮሮና ቫይረስ ለሐመው ዝያድ 6.7 ሚልዮን፣ ለሞተው ህዬ ዝያድ 393 አልፍ ባጽሓም። ሓይሳም ሙተቅብለትና ምን አርእስ አክባር እት ተፋሲል አክባር እግል ንእቴ። ድዋር እብ ዋጅብ እንደ ተዐቀበ ወገምላ ዲብ አጅያል ጀላብ እግል ልትዐዴ ክል ምዋጥን ተረቱ እግል ለአግዴ ወእብ አምር ዛይድ እግል ልሻርክ ውዛረት አርድ ማይ ወድዋር እብ መናሰበት 5 ጁን እድንያይት አምዕል ድዋር አናዴት። ለውዛረት ዲበ ልእከተ ዮም ዓመት ዐቂብ ወአበርካት ሕያያም እበ ትብል ስቅራት እግል 74ይት ሰነት ለትፋቀደት እድንያይት አምዕል ድዋር ዐለምነ ሚልዮን ለልትዐለብ ሸዐብ እብ ገሽለት ኮሮና ቫይረስ ዲባ ለሐሞ ወአምኣት አላፍ ህዬ ዲብ መይቶ እተ ህለው እቱ ወክድ እበ ኦሮት እንክር ሚን አድም እት ረአስ ክልቀታይ አርዛቅ ለአጀርዩ ለህላ ሰሪት ህዬ እበ ብዕድ እንክር ትትፈቀድ እብ ሀለዮተ ምና ለሐልፈት ሰኖታት ክምሰል ትትፈንተ ሻርሐት። ለእንበልዐ ሙነት ወለንትነፈዕ እቡ ደዋ፣ ለነተንፍሱ ሀዋእ ወለእንሰትዩ ማይ ወለእንነብር እቱ ጀው ክልቀታይ ህያብ ሐያት ክምሰልቱ ለሸርሐት ልእከትለ ውዛረት፣ ለአማን እለ ዲብ እንተ፣ ሚን አድም እግል እሊ ህያብ እሊ በደል ልትከናከኑ ወእብ ደማነት ለተህይብ ገበይ ልትነፈዕ እቡ፣ እብ መግሀፍ ወአግቡይ ጥሉቅ ዲብ ለአፈንዩ ክምሰል ልትርኤ ዲብ ተሐብር፣ መትሐምረግ ሜዛን ርዝቅ ጠቢዐት እዲና ወፈና አጅናስ ሐይዋን ብዙሕ ተአምርተ ናይ እሊ ክምሰልቱ ወደሐት። ውዛረት አርድ ወማይ ወድዋር እንደ እትሌት እብ አሳስ ሕፍዝ ዲብ ዐለምና ምነ ህለው ዝያድ 8 ሚልዮን ጅንስ ሐይዋናት ወዕጨይ ለኦሮት ሚልዮን ምኖም ዲብ ዐድናመ ምነ እስክ እለ እሙራም ለህለው ሐድ 3062 ጅንስ ሕያያም ለ31 ምኖም ብቆት ፈና ተሀንጦጥል ዲቦም ክምሰል ህሌት እንደ ዋደሐት፣ መንገፎ ዐቂብ ድዋር እብ ዓመት እግል ሕፍዝ ወበርከት መክሉቃት ህዬ እብ ፍንቲት እብ ደረጀት ደውለት ልትነሰእ ለህለ ምስዳራት ለለአትናይት ምንማቱ፣ ታርፍነ ለህለ ወቀይ ላኪን ዐቢ ሰበት ቱ፣ ምዋጥኒን ፈዛዐቶም ወመሻረከቶም እግል ልወቅሎ ተአትፋቅድ። እት ቀበት ዐድ ወካርጅ ለነብሮ አብያት ለቦም መዋጥኒን እግል ጀሀቶም ምን እጃር አብያት ክምሰል መሕከዎም ምን ለትፈናተየ እዳራት ወሰፋራት ኤሪትርያ ለበጽሐተነ ሐብሬ ተአፍህም። እብ አሳስ እሊ፣ እት አቅሊም ምግብ አሰይድ ጃብር መሕሙድ ማተአ ምስል ሐዉ ጃምዕ ወሐሰን፣ እት ዝባን ስንቄ፣ ቀሓውታ ወመዶሽቶ እግል ለህለው 36 ሰብ ክራይ ናይ ክለ ወሬሕ፣ ምን ስካን ጀርመን አሰይደ ለተንጉስ መሓሪ፣ ምስል ብእሰ አሰይድ ስባህቱ ወልደጽዮን እግል ክልኤ መአጅረት ናይ ክለ ወሬሕ፣ አሰይደ አለም ፊተውራሪ አብርሃም እብ ስም ብእሳ መርሑም ተክሌ ገብረየሱስ እት ሐድሽ ዐዲ እግል ስዕ ሰብ እጃር ናይ ክልኤ ወሬሕ፣ አሰይድ ቴድሮስ ተክሌ ፍስሃጽዮን እት አክርያ እግል ሰለስ ሰብ እጃር ናይ ክልኦት ወሬሕ፣ ምናድል አልአሚን ስራጅ እት አባሻውል እግል ሐምስ ሰብ እጃር ናይ ሰለስ ወሬሕ፣ እት ካናዳ ለነብር መምህር አለም አብርሃ ህዬ እት አርበዕተ አስመራ ወገዘ ባንዳ እግል ለህለው 14 ሰብ እጃር ናይ ክልኤ ወሬሕ እጃር ቤት ጠለቀዎም። እምበል እሊመ፣ እት ጀርመን ለነብሮ አሰይድ ምስግና ገብረትንሳኤ ምስል እሲቱ አሰይደ ለምለም ገብረልኡል እግል አርበዕ ሰብ እጃር ናይ ክልኤ ወሬሕ፣ መሀንድስ ኢዮብ በይን እግል ሰለስ ሰብ እጃር ናይ ኦሮት ወሬሕ፣ እት ካናዳ ለነብሮ አሰይድ ሙሴ ሀብቶም ምስል እሲቱ አሰይደ ኤልሳ ተስፋሚካኤል፣ ክምሰልሁመ አስቴር ተክሌ እግል ዎሮት ሰብ እጃር ናይ አርበዕ ወሬሕ፣ ዓይለት መርሑም ዘሚካኤል በራኺ እግል ሰለስ ሰብ እጃር ናይ ክልኤ ወሬሕ፣ ማሚት ገብሩ እግል ኦሮት በዐል እጃር ናይ ክልኤ ወሬሕ፣ እት ብሪጣንያ ለትነብር ገነት ባይሩ እግል ሰለስ ሰብ እጃር ናይ ክልኤ ወሬሕ፣ አሰይድ ካሕሳይ አካሉ ምስል እሲቱ አሰይዳ ብስራት ጳውሎስ እግል አርበዕ ሰብ እጃር ናይ ክልኤ ወሬሕ፣ እት አምሪካ ለትነብር ፋና በርሄ ህዬ እግል አርበዕ ሰብ እጃር ናይ ክልኤ ወሬሕ እጃር ቤት መሕከዎም። እሊ ክእነ ዲብ እንቱ፣ እት ጀርመን ለነብሮ አሰይድ ዘሙይ ነጋሽ ምስል እሲቱ አሰይዳ ጽገወይነ ሐጎስ እግል ሐምስ ሰብ እጃር ናይ ክልኤ ወሬሕ፣ አሰይዳ ኤልሳ ተወልደብርሃን እግል ኦሮት በዐል እጃር ናይ ክልኤ ወሬሕ፣ ስሜቱ እግል ልሰመ ለኢሐዘ መዋጥን እግል ሰለስ ሰብ እጃር ናይ ክልኦት ወሬሕ፣ እት አምሪካ ለትነብር አሰይደ ራሄል ኤፍሬም እግል ኦሮት መአጅር ናይ ሰለስ ወሬሕ፣ እት ኢጣልያ ለነብር አሰይድ የማነ ገብረሚካኤል እግል ኦሮት በዐል እጃር ናይ ሰለስ ወሬሕ፣ አሰይድ ተመስገን ገብረዝጊ እግል 11 ሰብ እጃር ናይ ኦሮት ወሬሕ፣ እት አምሪካ ለትነብር ዓይለት ባሻይ ገብረአብ ደረስ ህዬ እግል ኦሮት በዐል እጃር ናይ ኦሮት ወሬሕ እጃር ቤት ሳምሐዎም። እምበል እሊማ፣ ዓይለት ሽሂድ ዳዊት ፈቶ እግል ክልኤ ሰብ እጃር ናይ ስስ ወሬሕ፣ ቀሺ ዮሐንስ ገብረገርጊሽ እግል ሰለስ ሰብ እጃር ናይ ክልኤ ወሬሕ፣ ተስፊት የማነአብ እግል ኦሮት መአጅር ናይ ሐቴ ወሬሕ፣ ስሜቶም እግል ልስመው ለኢሐዘው ክልኦት መዋጥኒን ህዬ፣ እግል ሰለስ ሰብ እጃር ኮሮና እስክ ምን ደውለትነ ሰርት፣ ይርጋአለም መብራህቱ እግል ኦሮት በዐል እጃር ናይ ክልኤ ወሬሕ፣ ለተኪዳን ቀሺ ሀብተስላሴ እግል ክልኤ ሰብ እጃር ናይ አርበዕ ወሬሕ፣ ሰመረ ጸጋይ እግል ክልኤ ሰብ እጃር እስክ ካቲማ 2020፣ ወዘነት ተላ እግል ሰለስ ሰብ እጃር ናይ ክልኤ ወሬሕ፣ ቀሺ ወልዱ ተስፋይ እግል ስስ ሰብ ክራይ ናይ ኦሮት ወሬሕ፣ ሺሻይ ጎይትኦም እግል ሰለስ ሰብ እጃር ናይ ክልኤ ወሬሕ፣ ኤፍሬም ተክለማርያም እግል ክልኤ ሰብ እጃር ናይ ኦሮት ወሬሕ፣ ኪዳን ነጋሽ እግል ክልኤ ሰብ እጃር ናይ ሐምስ ወሬሕ፣ ዳዊት ካሕሳይ ህዬ እግል ሰለስ ሰብ እጃር እስክ ደነግብ 2020 እጃር ቤት ሳምሐዎም። እብ ጀህት ብዕደት ስሜቱ እግል ለሀብ ለኢሐዘ መዋጥን እግል ስዕ ሰብ እጃር ናይ ክልኤ ወሬሕ፣ እት አሜሪካ ለነብር አሰይድ ስምኦን ፍስሐ እግል ሰለስ ሰብ እጃር ናይ ክልኤ ወሬሕ፣ እት ስዌደን ለነብር አሰይድ ግርማይ እምባዬ እግል ሰለስ ሰብ እጃር ናይ ክልኤ ወሬሕ፣ እት ጀርመን ለነብር አሰይድ ኪዳነ ረሃጽዮን ምስል እሲቱ አበባ ንርአዮ እግል ኦሮት እጁር ናይ ሰለስ ወሬሕ፣ እት አሜሪካ ለነብር ስሜቱ እግል ትትሰመ ለኢሐዘ መዋጥን እግል ሰማን ሰብ እጃር ናይ ክልኤ ወሬሕ፣ ስሜቶም እግል ትትሰመ ለኢሐዘው ሰብ መአሰሰት እግል ክልኤ ሰብ እጃር ናይ ክልኤ ወሬሕ፣ ስሜቱ እግል ትትሰመ ለኢሐዘ መዋጥን ህዬ እት አባሻውል ወምግብ መዲነት እተ ሀለ አብያቱ እጁራም እግል ለህለው ስስ ነፈር ናይ ክልኤ ወሬሕ ምን እጃር መሕከዎም። ዲብ አቅሊም ግብለት ምዴርየት ዐዲ ኳላ፣ ማይ ዓይኒ፣ ዐዲ ቀይሕ ወጠሮና እግል ጉዳዓም ጀሀት ሰዳየት አላት ወሰላዲ ትዋዝዐ። ዲብ ምዴርየት ዐዲ ኳላ፣ ትጃር ዐዲ በጊዖ ለአትፋገረው 123 አልፍ ናቅፋ፣ እብ እዳረት ሕፍዝ ዲብላ ገብአቶም ሕጉዛም ዲቦም ዲብ ልትካፈል ወጣንያይ ማሕበር ምስኩናም ሐርብ ህዬ፣ እግል ሕጉዛም አንፋሩ 19 ኩንታል ማሼላ ወብዕድ ስቤዘት እተ ክምሰልሁመ 16,500 ናቅፋ ግሩሽ ሀባ። ዲብ ምዴርየት ማይ ዓይኒ ህዬ፣ ስካን እዳረት ደዋይሕ ሐድሽ ዐዲ ዝያድ 74 አልፍ ናቅፋ ወሰለስ ኩንታል እክል፣ ስካን እዳረት ደዋይሕ ቀላይ በዓልቴት ወሰርዔ ህዬ 17 ኩንታል እክል፣ እግል ሕጉዛም ዲብ ለአትፋግሮ ወጣንያይ ማሕበር ምሔርበት ምስኩናም ሐርብ ህዬ፣ እግል 15 ሕጉዛም አንፋሩ፣ እግል ክል ምኖም 1500 ሰዳየት አላት ወ500 ናቅፋ ዋዝዐ። እሊ ክምነ ዲብ እንቱ፣ ዲብ ምዴርየት ዐዲ ኳላ መምህር ዑቅባዝጊ ተክሌ፣ ምስል ጼዋይቱ እግል ሰቡዕ ሰብ እጃር፣ አሰይዳ ለተገብርኤል ምራጭ እግል ስስ ሰብ እጃር፣ ዓይለት መርሑም ሀይለ ዘወልዲ እግል ሰለስ ሰብ እጃር፣ ዓይለት መርሑም አርአያ ተስፋማርያም እግል ሰለስ ሰብ እጃር፣ መምህር ሰለሞን ተስፋስላሰ ምስል ዕያሉ እግል ሰለስ ሰብ እጃር፣ አሰይድ ብርሃነ ሀብቴ እግል ሰለስ ሰብ እጃር፣ ዓይለት ዐንዴ አጽበሃ እግል ሰለስ ሰብ እጃር፣ ስሜቶም እግል ልሽርሖ ለኢሐዘው ህዬ፣ እግል ክልኤ ናይ መአሰሰት ወሰከን ሰብ እጃር፣ እግል ክል ምኖም ናይ ክልኤ ወሬሕ እጃር አብያት ሳምሐዎም። ዲብ መዲነት ዐዲ ቀይሕ ህዬ፣ አሰይድ ዘውዴ ይመስገን ምስል እሲቱ እግል ክልኤ ሰብ እጃር ናይ ሰለስ ወሬሕ፣ እግል ብዕዳት ክልኤ ዓይላት ህዬ ናይ ክልኤ ወሬሕ፣ አሰይድ ዮናስ ገብረስላሴ ወአሰይድ ተክሌ ገብረስላሴ እግል አርበዕ ሰብ እጃር፣ መምህር ስዩም ይመስገን እግል ኦሮት በዐል እጃር፣ አሰይድ አንገሶም ይመስገን ህዬ እግል ኦሮት በዐል እጃር፣ እግል ክል ምኖም ናይ ክልኤ ወሬሕ እጃር ጠለቀው። ዲብ ሽብህ መዲነት ጸሮነ ህዬ፣ ዓይለት መርሑም አበይ ሀይሉ እግል ሰለስ ሰብ እጃር ናይ ክልኤ ወሬሕ፣ ዓይለት መርሑም ጆርጆ ተኪኤ ህዬ እግል ኦሮት በዐል እጃር ናይ ኦሮት ወሬሕ ምን እጃር ቤት ሳምሖም ዲብ ህለው፣ ትጃር ሽብህ መዲነት ጸሮነ እግል ሰቡዕ ሕጉዛም ክል ምኖም 500 ናቅፋ ትባረዐው። ዲብ ምዴርየት ፎሮ ስካን እዳረት ደዋይሕ ማሕፊድ ዐረብቶ ወኩምሁሌ እብ መሽሩዕ ዐዲ ሀሎ እንደ ትሰደው ዲብ ኩስራሌ ለትትበህል አካን ዐግምት ሸቁ ህለው። ሙዲር ለምዴርየት አሰይድ ዑስማን ዐረፋ እግል ኤሪና እተ ሀበየ ሐብሬ፣ ልሰርገል ለህለ ወራታት አተላላይ ናይላ ሰነት 2019 እብ ስካን ናይላ እዳረት ደዋይሕ ለትአንበታ ሽቅል ክምሰልቱ እንደ ሸርሐ፣ ሰዳየት ማሽነሪ ተአትሐዝዮም ሰበት ዐለት፣ ምስል መሽሩዕ ዐዲ ሀሎ እብ መትዓዋን ሐድ 400 ሄክታር ለለአሰቴ 930 ምትር ለሪሙ ዐግም ሸቁ እግሉ ክምሰል ህለው አፍሀመ። ኩስራሌ ሸዐብ ሰለስ እዳረት ደዋይሕ ምስል እግል ሐርስ ለልትነፍዖ እበ አካን ቀሪም ክምሰልታ ለሸርሐ ሰይድ ዑስማን፣ ልሰርገል ለህለ ወራታት እግለ ዲብ ርዕዮ ሌጣ ለተንከበት መናበረት ለስካን ዲብ መናበረት ሳብተት እግል በደሎት ለአመመ ክምሰልቱ ሸርሐ። አሰይድ ዑስማን እንደ አትላ፣ ዲብ ሮብሮብያ ሐድ 120 መትር ለሪሙ ዐግም፣ ዲብ ሜላካሶ ህዬ እግል አዳም ወንዋይ ክዳማት ሲቶ ለለህይቦ ክልኦት ከዛን መሽሩዕ ዐዲ ሀሎ ክምሰል ሸቀ እንደ ሸርሐ፣ ዲብ ዕቅበት ማይ ወትርበት ፍገሪት ሰኔት ትትረከብ ምኑ ክምሰል ህሌት ሐበረ። ዲብ እዳረት ደዋይሕ መሕፊድ፣ ዐረብቶ ወኩምሁሌ እብ ዓመት ሐድ 1784 ዓይላት ነብረ። ዲብ ምዴርየት ገልዓሎ ለህለያ መአሰሳት ዓፍየት፣ ዲብ ዕቅበት ዓፍየት መዋጥኒን እብ ዓመት ዲብ ረዓየት ዐመሲ ህዬ ፍንቲት ዶር ዐቢ ወዲ ህለያ። መስኡል መአሰሰት ዓፍየት ናይለ ምዴርየት ነርስ መሕሙድ አሕመድ እግል ኤሪና እተ ሀበየ ሐብሬ፣ ዓፍየት እመት ወእግሩዝ እግል አድመኖት ለወድዉ ድቁብ አትፋዝዖት ዲብ ወቀሎት አምር ሙጅተማዕ ነቲጀት ሰኔት ክምሰል ትረከበት ምኑ፣ ዲብ ሸርሕ ለልአደምዕ በራምጅ ፍድኢት ፍገሪት ናይ እሊ ክምሰልቱ አብርሀ። ኔርስ መሕሙድ እንደ አትለ፣ ደረጀት ናይለ ሰነት 2019 ለገብአት ፊራሮ ወዝዖት ቫይታሚን ኤ 100 ምእታይት ወፍድኢት ድድ ሕማም ያብሶ 93 ምእታይት ክምሰል ዐላ ክም መሰል እንደ ሸርሐ፣ ዲብ እለ ነቲጀት እለ ለአብጽሐት መዓውነት እብ ለትወቀለት እግል ትትከደም ዲብ አትፋቀደ። እሰነት 2019 ዲብ መራክዝ ዓፍየት ለወልደያ ዐመሲ ብዝሐ፣ ምስለ ቀደሚሃ ለዐለ ሰነት ዲብ ልትመጣወር እብ ሐድ 3 ምእታይት ዐቦት ክምሰል አርአ እንደ ሸርሐ ህዬ፣ ዲብ እለ ገሽለት ኮሮና ቫይረስ እግል ዳፍዖት ሐዝር ሐረካት ጋብእ ዲቡ ለህለ ወክድ፣ ዐመሲ እብ መደጋግ ዓፍየተን እግል ልታብዐ ትፋነ። ዲብ ምዴርየት ገልዓሎ ሐቴ ዕያደት ወሰለስ መርከዝ ዓፍየት ህለያ። ሐይሰ ሙተቅብለትነ ለእስክ ለለትቀደመ አክባር ቀበት ዐድ ቱ ለዐለ፣ አዜ ለእቱ ነዐድየኩም አክባር ካርጅ ቱ። አምሪካ ምን ሩስያ ዲብ ድወል አውሮጳ ጋዝ እግል ወዝዖት ዲባ ልትበነ ለሀላ ከጥ ዐነድር ጋዝ ከድማ ለህለያ መአሰሳት አውሮጳ እብ ተወሳክ ሐዝር እግል ትውዴ ክምሰል ቀድር አፍረህት። ለከጥ ፐትሮል እግል አምን ለለአፈርህ ክምሰልቱ ለትሐብር አምሪካ፣ ቀደም እላ እት ረአስላ ሸሪከት ብናእ ዋድየት ክምሰል ዐለት ተቃሪር ለአፍህም። ምናተ፣ መዲድ ናይላ ከጥ ፕትሮል እግል ዐናቃፍ ትትነሰእ ለህሌት ምስዳር፣ ምዩል ሲያሰት ክምሰል ትትጻበጥ ለትሸከ ሩስያ፣ እግል አትመሞቱ እብ ብና ትከድም ክምሰል ህሌት ሸርሐት። ምህለት እበን ነሸቀ ክምሰል ህሌት ሸርሐት። ለእብ ኖርድ ስትሪም 2 ለልትአመር እግል በሐር ባልቲክ እንደ ባትከ ለልትዐዴ ከጥ ፕትሮል፣ መሕገዝ ጋዝ ናይ ብዝሓት ድወል አውሮጳ እብ ዓመት ናይ ጀርመን ህዬ እብ ፍንቱይ እግል ለአትቃልል ክምሰል ቀድር ልትዋገም። ምናተ አምሪካ ለከጥ እግል ድወል አውሮጳ እብ ቀድየት ልኢክ ጠቢዕያታይ ጋዝ መተንከበት እት ሩስያ ክምሰል ወድየን ሐቆለ ሸርሐት ወራታትላ መዲዱ እግል ልብጠር ዲብ ተአንተብህ ጸንሐት ተ። ጀርመን ለትትረከብ ዲበን ድወል አውሮጳ ለከጥ እግል ልትመደድ ማ እግል ልትመም ምራድ ክምሰል በን እት ሸርሐ፣ አትፋርሆት አምሪካ ክምሰል ነክራያሁ ለከበር ወዴሕ። ብናእ ከጥ ኖርድ ስትሪም 2 ምን አምሪካ ጠቢዕየታይ ጋዝ ልዛበያ ለህለያ ድወል አውሮጳ፣ ዐዳጋህን እስክ ሩስያ እግል ልቀይራ በክት ለከልቅ ሰበት ቱ፣ እግል አሜሪካ ከሳር እቅትሳድ ክምሰል ሰብብ እታ ሰብ መቅደረት ልትሃገው። እምበል እሊመ፣ እሊ ከጥ ፕትሮል ሩስያ እት ረአስ ብዕዳት ድወል አውሮጳ ለባቱ ሕስር እግል ትዕቤ ዶር ሰኒ ክምሰል ለህለ እግሉ ለመሐልሊን እብ ተውሰክ ሸርሖም። ሐድ 160 ኪሎ ሜትር ለሪሙ ከጥ ፕትሮል ኖርድ ስትሪም 2 ዲብ ክፍለት 2020 እግል ልትመም ሰእዮብ ምንመ ዐለ፣ እብ ሰበብ አትፋርሆት አምሪካ ክምሰል ተአከረ ህዬኒ ተአመረ። ርኢስ ሩስያ ቭላድሚር ፑቲን እሊ ከጥ ፕትሮል ዲብላ ሰልፋይ ርቡዕ ናይ 2021 ክዳማቱ እግል ለአንብት ክምሰል ቀድር ልትሃጌ። ድወል ሳሕል ሰሃራ እብ ሰበብ መትቃወመት ሐረካት ዲብ ወድነ ሐርብ ብዱላት ክምሰል ህለየ፣ እግለ መንጠቀት ምን ቅሩብ ለታብዖ ሙተቅብለት ለሐብሮ። ዲባ መንጠቀት ህለዮት መትቃውመት ሐሽምት አልቃዕዳ፣ ዳዕሽ፣ ቦኮ ሐራም ወብዕዳት ዲብ ዘይድ ገይስ ክም ህለ ለሐበረው ሙተቅብለት፣ እለ ሐረካት መትቃውመት እግል አብድዮት ለገብእ ዐመልያት ዐስከርየት ክምሰል ዘየደ ለአፍህሞ። እብለ ህዬ ዲብ መንጠቀት በህለት ዲባ መንጠቀት እብ ዓመት ዲብ ማሊ፣ ኒጀር ወቡርኪና ፋሶ ህዬ እብ ፍንቱይ እት ክል አምዕል ሐርብ በህለት እብ ስሉሓም ክምሰል ገብእ ተቃሪር ሸርሖ። ዲበ ድዋራት ለትትርኤ መሽከለት አምን እግል አትሃድኦት እንደ ትበህለ ገብእ ለህለ መትአታተይ ዴሽ ካርጅ እግለ ሓለት ዝያድ ከየልመ ክምሰል ህለ ልሸረሕ። ምን ሰነት 2012 ወሐር ዲብ መንጠቀት ምውዳቅ ጸሓይ አፍሪቅያ እስክ ማሊ ለትለአከ ፈረንሳ ለትመርሑ ዴሽ ሕፍዝ ሰላም ሙነዘመት ምጅልስ ቅራን እግለ ሓለት ከየለመያ እንዲኢኮን ሐበት ፍሬ ክምሰል ኢአምጸት ልትቀየም። መንጠቀት ምውዳቅ ጸሓይ አፍሪቅያ እብ ዓመት መንጠቀት ሳሕል ሰሀረ ህዬ እብ ፍንቲት እትሊ ወክድ እሊ እብ ደረጀት ዐለም ለትወቀለት ኢመስኩበት አምን ምነ ብእተን ድዋራት ጋብአት ክምሰል ህሌት መሐልሊን ሸርሐው። እብ ደረጀት ዐለም ዕሙማይ ዕልብ ኮሮና ቫይረስ ለሐመው ዝያድ 6.7 ሚልዮን፣ ናይላ ሞተው ህዬ ዝያድ 373 እልፍ ክምሰል በጽሐ ተቃሪር ዓፍየት አከደ። እበ ገሽለት ዝያድ ድምዐት ለህሌት ብራዚል፣ እተ ሐልፈያ 24 ሰዓት ዝያድ 31 እልፍ ሐዳይስ እብ ኮሮና ለትጸበጠው ሰበት ሰጀለው ዲበ፣ ዕሙማይ ዕልብላ ሐማይም ዲብ ዝያድ 616 እልፍ፣ ዕልብ ማይታም ህዬ ዲብ ዝያድ 34 እልፍ ሰበት ወሰከ፣ ለደውለት እግል አምሪከ ወብሪጣንያ እንደ ተሌት ለትወቀለ ዕልብ ሞት ለጀረ ዲበ ጋብአት ህሌት። ዲብ ሜክሲኮመ እተ ለሐልፈያ 24 ሰዓት ዝያድ 8 እልፍ ሐዳይስ ኮሮና ለጸብጠዮም ሰበት ረከበው ዲበ፣ ዕሙማይ ዕልብ ለሐመው ዲብ ዝያድ 106 እልፍ ክምሰል ወቀለ ለለሐብሮ ተቃሪር ዓፍየት፣ ላቲን አምሪከ ለአግደ መርከዝ ናይለ ገሽለት እንደ ገብአት ተአተላሌ ክምሰል ህሌት አፍሀመው። ዲብ ቃረት በህለት ዲበ ቃረት እብ ዓመት ሐድ ኦሮት ሚልዮን እብ ኮሮና ቫይረስ ለሐመው እት ገብኦ፣ ዝያድ 46 እልፍ ምኖም ክምሰል ሞተው ተቃሪር ወዴሕ። እብለ ለፈርሀት ሕኩመት አርጀንቲና፣ እግለ ገሽለት እግል ራቀቦት ዋድየቱ ለህሌት ሐዝር፣ እስክ ደንጎበ ናይ እሊ ወርሕ ጎነ እት ሪሙቱ ህሌት። ዲብ አርጀንቲና፣ እብ ዓመት እብ ኮሮና ቫይረስ ዕልብ ናይለ ሐመው 20 እልፍ ሓልፍ ህላ። ኢራን እብ ጀህተ፣ ዋድየቱ ለጸንሐት ሐዝር እግል ረህዮት ምስዳር እግል ትንሳእ ዲበ ለአንበተት ዲቡ ወቅት፣ ሰለስ ምዕል ደርብ ሕድ ዝያድ 3000 ሐማይም ክምሰል ሰጀለ ዲበ ለሸርሕ ተቃሪር ዓፍየት፣ እተ ደውለት ከልአይ ሞጅ ገሽለት ኮሮና ቫይረስ እግል ኢልትርኤ ክምሰል ልትፈረህ ለሐዝሮ ህለው። ዲብ ቱርክያመ ዐደድ ሐዳስ ገሽለት ዲብ ዘይድ ሰበት መጽአት እበ ለትከለቀት ፈርሀት፣ እተ ለመጽእ ሰነብት መዳይን አንቃረ፣ እስታንቡል ወእዝሚር ለልትረከበ ዲበን 15 ዐባይ መዳይን ስካነን ምን አብያቶም እግል ኢልፍገሮ ለመንዕ ሐዝር ሐረካት እፍግርት ህሌት። እብ ብዕድ ጀህት፣ ሕኩመት ብሪጣንያ ምነ ለመጽእ 15 ጁን፣ መዋጥኒነ ዲብ መዋሰላት ሸዐብ፣ መራክዝ ዐዳጋ ወሸዐብ እብ ብዝሐ ዲባ ለልትሐረክ ዲቡ ድዋራት፣ ዕማማት አፍ ወአንፍ እግል ሊደው ለቃስብ ቃኑን ሐዲስ እፍግርት ህሌት። እግለ ቃኑን ዲብ ፍዕል ለኢአውዐለ መዋጥን ቀራመት ግሩሽ ክብድት እግል ትትነሰእ ዲቡ ክምሰልቱ ሕዝርት ህሌት። እዳረት ውላየት አምሪካ ወሰብ መቅደረት ዓፍየት ናይለ ዐድ፣ እግል አምዒላት ለአተላለ ወዲብ ነዓር ለትጠወረ አሴራር ሰላም፣ እግል ዐደድ ገሽለት ኮሮና ቫይረስ እግል ኬልመ ክም ተቃድር ሐቆ ሐበረው፣ ዲበ ነዓር ለሻረከው ብሸፋግ ፍሑሳት እግል ሊደው ሊካም ቀዱም ሀለው። ዲብ አምሪካ እተ ለሐልፈ 24 ሰዓት ለሰጀለት ዝያድ 22 እልፍ ገሽለት ሐዳስ እንደ ትወሰከት፣ ዕሙማይ ዕልብ ናይላ እብ ኮሮና ቫይረስ ለሐመው ዲብ ሐድ 2 ሚልዮን ክምሰል ወሰከ፣ ወዝያድ 110 እልፍ ምኖም ህዬ ክምሰል ሞተው ተቃሪር ዓፍየት ለሐብር። ከገድም ሓይሳም ሙተቅብለትና መታብዐትኩም ዲብ ነሐምድ፣ ለእግል ዮም እድልያሙ ለዐልና አክባር ቀበት ዐድ ወካርጅ ዲብ ልታም ሀላ ወደሐን መየው።